मालिक किस हुआ तुम्हें एमती चुप किना बसीगल जे? ଜାଣିଛୁ ଦିନ ଥିଲା ଏ ପଡ଼ିଆରେ ଫୁଟବଲ ଖେଳିବା ପାଇଁ କେତେ ପିଲା ଆସୁଥିଲେ। ଏବେ ଦେଖ ପୁରା ପଡ଼ିଆ ପୁରା ଖାଲି ହେଇଯାଇଛି। मालिक कौन हैला? कहिला कौन हैला? एसबू तो पई हैला। मु कौन कली जे मते खाली कहूच? कौन कलु तू निजକୁ पचारे। ଆରେ ଟିକେ ଚୁପ୍ କିର ନା, ଏତେ କାହିଁ କଥା କହୁଛୁ? मालिक मते आज कहबाकू दियो, मना करनी। तू जेबेठू ए दुनिया को आसिलु ना समस्त को तोर गुलाम करके रखे। ହଁ ରେ, ଯେବେଠୁ ତୁ ଏ ଦୁନିଆକୁ ଆସିଲୁ ନା ସମସ୍ତଙ୍କର ହସ ଖୁସି ସାଙ୍ଗସାଥି ସବୁ ଛଡ଼େଇ ନେଇଗଲୁ। ଦେଖ ଆମେ ଛୋଟବେଳେ କେତେ ଖେଳୁଥିଲୁ, ବାଡ଼ିଆଁ କବାଡ଼ି କେତେ ଖେଳୁଥିଲୁ। ଏବେ ଦେଖ ସମସ୍ତର ହାତରେ ମୋବାଇଲ। एबे गोटे आसीची फ्री फायर। ये जेबेठू आसिला ना निज बाप माँ को भी भूल गले। एमिति कि केते पिलांकर जीवन भी गला। आउ तू कहूचु कौन कली? ଆମେ ବାପା ମା ଭାଇ ଭଉଣୀ ସମସ୍ତେ ମିଶିକି ଆମେ କେତେ ଖେଳୁଥିଲୁ। ଏବେ ଦେଖ ଏ ପଡ଼ିଆରେ ଖେଳିବା ପାଇଁ କେତେ ସବୁ ଲୋକ ଆସିଥିଲେ। ଏବେ ପୁରା ପଡ଼ିଆ ପୁରା ଖାଲି। ହଁ ରେ, ଯେବେଠୁ ତୁ ଆସିଲୁ ଏ ଦୁନିଆକୁ ନା ସବୁ କିଛି ଛଡ଼େଇ ନେଇଗଲୁ। ପ୍ଲିଜ୍ ତୋତେ ହାତ ଯୋଡ଼ୁଛି, ଏ ଦୁନିଆ ଛାଡ଼ିକି ପଳା। वाह वाह रे मतलबी दुनिया।